होली से जो मौजा दिवाली से नहीं, साली से जो मौजा घरवाली से नहीं। आसंतु दर्शक बंधु नीलाचल निखिल उत्कल पाला परिचय आपण मानक हार्दिक शुभेच्छा जणी आरंभ करने को जाऊँगी जंत्र संगीतर समष्टि को नहीं सुर ताल लयर सुंदा बंधा ए सुर ताल लय को समष्टि जाको आम सृष्टि करिछु जा नदरे अपूर्व कंपन सृष्टि हुए तार नाम संगीत विचित्रा। रंगवती रंगवती रंगई नानी लाज लाज नानी आऊ मोहल चानी। रंगवती रंगवती रंगई नानी लाज लाज नानी आऊ मोहल चानी। चाणी रे हृदय पूजे नहानी, चाणी रे हृदय पूजे नहानी। अयो संबलपुरी नानी मई दाड़ी रे उड़ी जीव रसिका माणी। संबलपुरी नानी मई झाड़ी रे उड़ी जीव रसिका माणी। रंगवती रंगवती रंगई नानी लाज लाज नानी आऊ मोहल चानी। रंगवती रंगवती रंगई नानी लाज लाज नानी आऊ मोहल चानी। परदेसी जाना नहीं मुझे छोड़ के परदेसी परदेसी जाना नहीं मुझे छोड़ के परदेसी मेरे यारा वादा निभाना मुझे याद रखना कोई भूल न जाना। परदेसी जाना नहीं मुझे छोड़ के सजना चांदनी राती रे सजना पुनई तिथि रे। ये तुम्हें प्रिय असिल गपुआ ये प्रिय असिल गपुआ। तीरे आहा सजना चांदनी राती रे सजना पुनई तिथि रे। सजना चांदनी राती रे सजना पुनई रे। कृष्ण नाम आउ 10टी यज्ञ भितर पार्थक्य कौन नाई व्यास कहले जे भगवान नाम को धीर स्थिर चित्तरे श्रवण करे से पुनर्जन्म न विद्यते से जीवन रे पुनर्जन्म पाए। आउ जो माने प्रभुंकर नाम को न धरी से माने मोरिबे जन्म हेबे मोरिबे जन्म हेबे मोरिबे जे कृष्ण ना को धरी की मोला से जदि जन्म न हेला गोला कुआडे स्वर्ग को पळेला कोठी की गोला समस्ते स्वर्ग को जान विचार हला पर पुणी फेरत एकता सब जानि तेणु कृष्ण ना को धरी जे मोला से केउठी की गोला कविवर राधानाथ राय पदुटिए लिखिले कहले मिसी जाए जोथा प्रभाती तारा रवि की रण रे तारा रवि की रण मिसी जाए जोथा जीवात्मा विश्व आत्मा चरण प्रभाती तारा विश्व चरण रे साहू विश्व चरण प्रभाती तारा रवि की रण
କଲା ମିଶି ଯାଏ ଯଥା ପ୍ରଭାତୀ ତାରା ରବି କିରଣେ ପ୍ରଭାତୀ ତାରା କବିବର ରାଧାନାଥ ରାୟ କହିଲେ କହିଲେ ପ୍ରଭାତୀ ତାରା ହଉଛି କୁଆଁ ତାରା ବା ଫୁଟିଆ ତାରା ବା ପୂର୍ବ ଦିଗରେ ଦେଖାଯାଉଥିବା ଶୁକ୍ର ଗ୍ରହ ଆଜ୍ଞା ସୂର୍ଯ୍ୟ ଉଦୟ ହେଇନଥିବେ ଆଜ୍ଞା ବାପା ଲୋ ସେଟା ଜାଜଲ ଜ୍ୟୋତିରେ ଦେଖାଯାଉଥିବ ହଁ କିନ୍ତୁ ଯେତେବେଳେ ସୂର୍ଯ୍ୟ ଉଇଁ ଆସିବେ କିରଣଟା ବିଚ୍ଛୁରିତ ହବ ଆଉ ଆମେ ଫୁଟିଆ ତାରା କୁଆଁ ତାରା ପାହାନ୍ତିଆ ତାରା ଶୁକ୍ର ଗ୍ରହକୁ ଆଉ ଦେଖିପାରିବା ନାହିଁ ସେ କାହା ସହିତ ମିଶିଲା ନା ସୂର୍ଯ୍ୟଙ୍କ ଦେହରେ ଆଜ୍ଞା ତଲ୍ଲୀନ ହେଇଗଲା ବିଲୀନ ହେଇଗଲା ଉଭେଇ ଗଲା ପ୍ରଭୁ ସୂର୍ଯ୍ୟଙ୍କ ଦେହରେ କୁଆଁ ତାରାଟା ମିଶିଗଲା ସେମିତି ଆଜ୍ଞା ପ୍ରଭୁଙ୍କର ନାମକୁ ଯିଏ ଭଲ ଭାବରେ ଶୁଣିଥିବ ହଁ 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 ଭକ୍ତିରେ ଶୁଣିଥିବ ଆଜ୍ଞା ଶ୍ରଦ୍ଧାରେ ଶୁଣିଥିବ ଶୁଣିଥିବ ସିଏ ମଲା ପରେ ଆରେ ଯାଇ ହଁ ପ୍ରଭୁ ପରମ ବ୍ରହ୍ମଙ୍କର ପାଦରେ ଲୀନ ହେଇଯିବ ପରମ ବ୍ରହ୍ମ ସହିତ ମିଶିଯିବ ଆଜ୍ଞା ସିଏ ଆଉ କେବେ ପୁନର୍ଜନ୍ମ ପାଇବ ନା ତେଣୁ ସେଇ ହରିନାମ ପ୍ରଭୁ ନାମ ସତ୍ୟ ନାରାୟଣ ନାମକୁ ପଦଟେ ଗାଇବା ରାମ ଗୀତ ଗୋବିନ୍ଦ ଆଜ୍ଞା ଆଜ୍ଞା ଗୋଟିଏ ପଦ ହଁ ହଁ କହିଲା ମୁନି ଜନ ବନ୍ଦନ ତ୍ରୈଲୋକ୍ୟ ପାଳନ ଆରାଧନା ସନ ଦିନ ବନ୍ଧୁ ଆରାଧନା ସନ ଦିନ বন্ধু এই আরাধনা সন দিন হরি হরি
হরি হরি আরাধনা সদদিন বন্ধু হরি হরি আরাধনা সদদিন ସତ୍ୟନାରାୟଣ ସମସ୍ତଙ୍କର କଲ୍ୟାଣ ବିଧାନ କରି ମୋ ପୁଅର କାୟିକ ବାଚିକ ମାନସିକ ଚୌରାଦି ଭୟ ଗ୍ରହରିଷ୍ଟ ସାଭମ୍ୟତନ ସର୍ବାରିଷ୍ଟ ମୋଚନ କରି ତଥା ଆମର ଉପସ୍ଥିତ ଆବାଲ୍ୟ ବୃଦ୍ଧ ବନିତାଙ୍କର କଲ୍ୟାଣ ସାଧନ କରି ସମସ୍ତଙ୍କର କଲ୍ୟାଣ ସାଧନ କରନ୍ତୁ ସର୍ପି ବୋଲ ମନାନନ୍ଦ ସାଗର ସନ୍ଦା ଚରଣ ସନ୍ଦା ଚରଣ ସନ୍ଦା ଚରଣେ ଗଲି ଶରଣ ସନ୍ଦା ଚରଣ ସନ୍ଦା ଚରଣ সন্দা চরণে গলি শরণ সন্দা চরণ সন্দা চরণ সন্দা চরণে গলি শরণ সন্দা চরণ মতে তারিব কি কন্দাই কন্দাই মারিব কি সন্দা পতিত পাবন শ্যাম অধম তারণ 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 যশোদা ধন জীবন যশোদা ধন জীবন রাধা রমণ গঙ্গা চরণ গঙ্গা চরণ গঙ্গা চরণে গলি শরণ সন্দা চরণ সন্দা চরণ সন্দা চরণে গলি শরণ প্রাকৃত প্রেম মূর্তি জয় রাধা হরি সন্দা চরণ এ অভ্যক্ত লীলাକୁ ব্যক্ত তলব করি সন্দা চরণ আদি অনাদি কারণ নির্গুণ সগুণ সন্দা চরণ আত্মারাম সনাতন ব্রহ্ম নিরূপণ সন্দা চরণ কৃষ্ণ দীন বন্ধু নব জলধর সন্দা চরণ ত্রাই ভঞ্জন বানাহে কালিয়া ঠাকুর সন্দা চরণ দিনজন তারিবারু পরা নাম দিন বন্ধু সন্দা চরণ পার সাগর জানু নাম কৃপা সিন্ধু সন্দা চরণ ভক্তি বিবাহ মুখর পড়ি গলা ডকা সন্দা চরণ কেউঠারে প্রতি বিবাহ নেউ অছ ঢকা সন্দা চরণ যেতে শীঘ্র চলি আসিব পরা অনুকূল টকা সন্দা চরণ ভাবমুনি কট পরা ও ভাব কুসুর সন্দা চরণ আমি গোপালুনি ছাড়ু পরা খাইছিল ক্ষীর সন্দা চরণ ভাবরে শ্রীবদ্ধ ব্রাহ্মণ মারিলা গোইঠা সন্দা চরণ
ଛନ୍ଦା ଚରଣ ଛନ୍ଦା ଚରଣ ଗଲି ହରିବୋଲଟେ କଣ ଦଉନାହାନ୍ତି ଆପଣ? କହିବେ ହରିବୋଲ ବାବଦରେ କହିଲେ ଆପଣ ଦେଇଦେବେ ନା? ଗୀତରେ ହେଲା ବେଳକୁ ଟିକେ କଷ୍ଟ ହଉଛି ନା, ଆମେ ତ ପାଲା କଳାକାର, ଆମେ ଗୀତରେ କହିବୁ। ହଉ ବଡ କରି ହରିବୋଲ ପରା ଦେବ କର ତାଳି ଛନ୍ଦା ଚରଣ ହରିବୋଲ ହରିବୋଲ ଚରଣେ ଗଲି ଶରଣ ହରିବୋଲ ହୁଳ ହୁଳି ତୁମା ପଡିବ ଛୋଡ଼ି ଛନ୍ଦା ଚରଣ ଛନ୍ଦା ଚରଣ ଏଇ ଛନ୍ଦା ଚରଣ रे मानव जीवन ये नुहई केवल ये वर्ष मास दिन उपस्थित हमारा साहित्यिक अनुरागी ଚେପି ଦେଲି ବା ଆଉ ଭଲ କରି ବାବା ତୁ ନ ପିଇଥିଲେ ମୁଁ ମୋଟେ ଥାନ୍ତି ମୁଣ୍ଡ ଖରାପ ହେଇଗଲା ବା ରେ ଠକନି କା ମୋ ଜୀବନ ଚାଲି ଯାଇଥାନ୍ତା ରେ ମୋ ସ୍ତ୍ରୀ ତାହାକୁ ମୋ ସ୍ୱାମୀ ଡାକି ଯାଆନ୍ତା ବାବା ବଞ୍ଚେଇ ଦେନି ନା ବଞ୍ଚେଇ ଦେଲି ବା ଆଉ ତମେ ମୋ ମୁଁ ଯିଏ ତମେ ସିଏ ତାର ମୋର ସେଇଭଳିଆ ଭାବ ଅଛି ନା ଯେମିତି ଏ ଲାଇଟ୍ କି ସେ ଲାଇଟ୍ ଏ ଜୋନକୁ ସେ ଜୋନ ସେଇଭଳିଆ ଭାବ ମୋର ଅଛି। ତା ବାପା ଯେ ମୋ ବାପା, ତା ମା ଯେ ମୋ ମା, ତା ଭଉଣୀ ଯେ ମୋ ଭଉଣୀ, ତା ଭାଇ ଯେ ମୋ ଭାଇ, ତା ଦେଇ ଯେ ମୋ ଦେଇ, ତା ଝିଅ ଯେ ମୋ ଝିଅ, ତା ସ୍ତ୍ରୀ ଯେ ମୋ ସ୍ତ୍ରୀ। हो उपस्थित आम साहित्यिक अनुरागी तथा आम विदग्ध श्रोता मंडली रजनी अतिक्रांत संगे संगे आपण मान सम्मुख उपस्थापना कर महानुभव काव्य काव्यर प्रथम पाबछरे माँ गोटे सती